ຂັ້ນຕອນການເຊັດຕາ. ລ້າງມືໃຫ້ສະອາດດ້ວຍນ້ຳສະບູແລ້ວເຊັດໃຫ້ແຫ້ງ, ຖອດຝາຄອບຕາອອກ. ຢິບສຳລີສະອາດສີ່ກ້ອນ, ເທນ້ຳເກືອ ແລ້ວບິດໝາດໆ. ກ້ອນທີໜຶ່ງ ເຊັດຄ່ອຍໆ ໝ່ອງຂອບຕາລ່າງ ຈາກຫົວຕາໄປຫາງຕາ ໂດຍໃຫ້ຜູ້ປ່ວຍແນມຂຶ້ນເທິງເພດານ. ກ້ອນທີສອງ ເຊັດຂອບຕາດ້ານເທິງ ຈາກຫົວຕາໄປຫາງຕາ ໂດຍໃຫ້ຜູ້ປ່ວຍແນມລົງປາຍຈະມູກ. ກ້ອນທີສາມ ໃຫ້ຜູ້ປ່ວຍຫຼັບຕາ ແລ້ວເຊັດຕົງກາງບໍລິເວນເປືອກຕາເທິງ ແລະ ເປືອກຕາລ່າງ ຈາກຫົວຕາໄປຫາງຕາ. ກ້ອນທີສີ່ ໃຫ້ຜູ້ປ່ວຍຫຼັບຕາ ເຊັດບໍລິເວນຫົວຕາ ວົນໄປຫາຈະມູກ.